າບສະບາຍດີເດີຄ່ະພີ່ນ້ອງ ສະບາຍດີຕອນເຊົ້າໆນະຄະພີ່ນ້ອງຄະ. ມື້ນີ້ເຮັດກັບເຂົ້າ ປາດ ໄຟແຮງຄັກອີ່ຫຼີບີເອີຍ. ມື້ນີ້ເຮັດກັບເຂົ້າພີ່ນ້ອງ ກຳລັງລວນໄກ່ເດີພີ່ນ້ອງຄະ. ວັນນີ້ຈະມີງານອະໄລນະຄະ ດຽວລໍຮັບຊົມນະຄະພີ່ນ້ອງຄະ. ຕອນນີ້ກຳລັງເຮັດກັບເຂົ້າ ກຳລັງໜຶ້ງເຂົ້າໜຶ້ງນ້ຳ ກຳລັງເຮັດກິນ. ນີ້ກຳລັງລວນໄກ່ ຊິແກງໄກ່ ໜຶ້ງເຂົ້າຢູ່ທີ່ບ້ານສາວຄວນພີ່ນ້ອງເອີຍ. ສາວບີກຳລັງປອກໝາກຟັກ ທຳອະໄລກິນ? ແກງໃສ່ອະໄລ? ຊິປອກໝາກຟັກແກງໃສ່ໄກ່ພີ່ນ້ອງ. ວັນນີ້ບ້ານເຮົາມີງານນ້ອຍໆນະຄະພີ່ນ້ອງຄະ. ທາງນີ້ກຳລັງໜຶ້ງເຂົ້າ ໜຶ້ງເຂົ້າສອງເຕົາ. ນີ້ຍາຍຄວນ ສະບາຍດີພີ່ນ້ອງໜ່ອຍ. ຍັງບໍ່ໄດ້ພາກັນອາບນ້ຳພີ່ນ້ອງເອີຍ ຍັງບໍ່ໄດ້ອາບນ້ຳ ກຳລັງຕຽມຂອງນີ້ນະ. ວັນນີ້ເຮົາມີງານນະຄະ ກຳລັງຕຽມໝາກໄມ້ເກົ້າຢ່າງ ແລ້ວກະມີອັນນີ້ ໃບພຸ້ນແມ່ຍໍ ອັນຝ້າຍເດ້ສາວຄວນ. ນີ້ ດຽວເຮົາຈະຮັບ ວັນນີ້ເຮົາຈະເຮັດພິທີຮັບສະມາຊິກໃໝ່ ຮັບລູກຊາຍນະຄະ ລູກຊາຍຍາຍຄວນນະ. ຮະ? ແຕ່ງໃໝ່ ສິ້ນຜືນແພວາ. ຝ້າຍເຮົາກໍເອົາຍາວເຕີບໄດ໋ ເພາະວ່າເຮົາຊິຜູກອັນນະ ບ່ອນພວງມາໄລຫຼົ່ນເດ້. ອັນນີ້ເຮົາຈະຮັບນ້ອງໃໝ່ ຮັບສະມາຊິກໃໝ່ນະຄະພີ່ນ້ອງຄະ. ເອົາມາຫຼາຍມື້ແລ້ວ ແຕ່ວ່າເຮົາໄດ້ມື້ມື້ນີ້ເນາະ ເຮົາຊິເຮັດຮັບມື້ນີ້ນະຄະ. ກຳລັງເຮັດກັບເຂົ້າ ກະເພິ່ນກໍບອກຄົນບໍ່ຫຼາຍດອກ ບອກເອື້ອຍບອກນ້ອງແຖວຄຸ້ມໃນບ້ານນີ້ລະພີ່ນ້ອງ. ເຮົາກໍກຳລັງກຽມເຮັດກັບເຂົ້າໄວ້. ໄກ່ກໍໄກ່ບ້ານເດີພີ່ນ້ອງ. ນີ້ ໄຂ່ຫ້ວຍ ໄຂ່ບັກໃຫຍ່ ມັນຊິອອກແລ້ວບໍ່ຈັກ. ມັນຈົນໄຂ່ ກູວ່າບໍ່ເອົາມັນໄວ້ ເອົາມັນໄວ້ຫຍັງ ໄຂ່ມາໄດ້ ໄຂ່ມາລູກໄຂ່ 10 ໜ່ວຍໄດ້ໂຕໜຶ່ງ ຕາຍເບິດແຫຼະ. ແຕ່ຊິຈະອ່ອນເພິ່ນບໍ່ໄດ້ລູກບໍ່ໂຕ ຈະອ່ອນເພິ່ນ. ເອີ ໂຕນີ້ຄືເປັນຕາແຕກແທ້ວະ. ເອີ ຄົງບັດແລ້ວແຫຼະ ບັດແລ້ວແລ້ວເຮົາຈະເຫັນຫັນຢູ່ທາງໜ້າ ແລ້ວເຮົາຊິຢຽບເຂົ້າມາຫັ້ນເດ້. ຖອຍອອກ ເອີ ເປີດເລີຍ. ແຕ່ງຢູ່ລຸ່ມກໍໄດ້ ເອີ ເຮັດອັນນັ້ນແຫຼະ ເຮັດຄືເຈົ້າຫັ້ນແຫຼະ. ເອີ ແລ້ວກໍເອົາສິ້ນໃສ່ເທິງ ເອີ ເອີ ແຕ່ງໄວ້ໂລດ ແລ້ວເຮົາຈັ່ງສະບາຍ ຈັ່ງຈະບໍ່ລືມນັ້ນລືມນີ້. ພອນໃໝ່ລາວໄດ້ກາເຟດາວມາແລ້ວ ກິນກາເຟດາວຫັ້ນມັນບໍ່ຫວານເດ້ ກາເຟດາວບໍ່ໄດ້ຫວານເດ້. ຄັນໄປວຽກ ຄັນຊື້ເຄື່ອງເອງແລ້ວເຫຼືອຢູ່ ໄດ້ກິນຢູ່ ກະເພາະກາເຟ. ກຳລັງເຮັດລວນໄກ່ພີ່ນ້ອງ ໝໍ້ບັກໃຫຍ່ ເຮົາລວນໄວ້ໄປແລ້ວ ເຮົາກໍຊິແກງ ແກງໃສ່ໝາກຟັກ. ເອີ ຄຸນປ້າໃຫຍ່ເດ້ພີ່ນ້ອງ ອັນນີ້ຄຸນປ້າດອນນີ້ ຄຸນແມ່ຄົນໜຶ່ງຂອງລາວ. ຈັ່ງວ່າ ໂອ້ຍ ຕຽມເຄື່ອງແລ້ວແຫຼະ ແມ່ໃຫຍ່ດອນກຳລັງອັນນັ້ນຜາຍ ສາວຜາຍ ພີ່ນ້ອງປ້ອງປາຍເອີຍ. ເອົາວາງໄວ້ຫັ້ນກໍໄດ້. ເອີ ແລ້ວໂຕນີ້ຍັງໂຕນີ້ເນາະ ຍັງອັນຜາຍ ຜາຍຜູກພວງມາໄລ ເພາະເຮົາຊິຜູກໄວ້ຕະຫຼອດໃນຫັ້ນນະ. ເອີ ເອົາໃຫຍ່ເຕີບໂຕນີ້ເນາະ. ມັນຍາວປານໃດດອກ ພວງມາໄລກໍໄດ້ ຂອງເຮົາຜູກອັນນີ້ມັນ. ຢ່າລືມໝາກພ້າວເດີ. ເຂົາກິນດີດອກເບິດລະ ມັນກິນກັບເຂົ້າກໍແລ້ວເດ້ ກິນດີດອກເບິດແລ້ວ ບັກໄທກ້າກໍຍາດເຂົາກິນ. ຕົ້ມປາ ແກງໄຂ່ນັ້ນແລ້ວລຽບຮ້ອຍແລ້ວ. ເອັງວ່າໃຫ້ເຂົາກິນຕົ້ມປາ ເຈົ້າຕົ້ມປາໃຫ້ເຂົາກິນ ແກງໄກ່ແລ້ວແຫຼະພີ່ນ້ອງ ແກງໄກ່ໃສ່ໝາກຟັກ ອະລ່ອຍ ອະລ່ອຍຄ່ະ. ຮະ ສຽງໝາກໄທກ້າຢູ່ໃສວະ? ໂອ້ຍ ສາວນັກຮ້ອງກໍມານະຄະ ແມ່ຄົວຂອງເຮົາ. ເອງໄປຊະນຸມານເດີ ຜູ້ບ່າວຖາມຫາ. ເຂົາເຈົ້າຄືຈື່ ເຂົາເຈົ້າຄືຮູ້ຈັກ. ບໍ່ໄດ້ມາວ່າມື້ນີ້ ຈິວຈັງຫວະ ບໍ່ໄດ້ມາເປັນທີມງານມື້ນີ້ວ່າ ສາວນັກຮ້ອງບໍ່ໄດ້ມາ. ສາວນັກຮ້ອງເຄີຍມາ. ເອີ ໄປຊະນຸມານ ໄມ່ຖ້າແຫຼະ. ເອີ ຈື່ແລ້ວ ເຂົາເຈົ້າກວດໄດ້ວານນີ້. ຕຳຫຼວດເຂົາເຈົ້າຈື່ມຶງ. ເຂົາກວດວານນີ້. ກວດແບບໃດ? ຫາກຊຸມເຮົາກໍບໍ່ໄດ້ກວດດອກ ກວດແຕ່ໝວດຖືນັ້ນຖືນີ້ຂຶ້ນຫັ້ນແຫຼະ. ກວດຖົງ ຖືແນວຢູ່ແນວກິນຫັ້ນແຫຼະ ຖືເຄື່ອງ ຖືກະສອບ. ຊິເຮັດຫຍັງອັນນີ້ປານີ? ຊິກ້ອຍປາ ເພິ່ນຊິກ້ອຍປາ ພີ່ນ້ອງຈ້າ. ໂອ້ໂຫ. ນ້ອງເດ້. ແລ້ວແລ້ວ ເປັນຫຍັງ? ເອີ ເອົາດອກຫາ ເອົາດອກຕົວມັນຍາວ ມັນບານໃຫຍ່ ມັນໃຫຍ່. ໃສ່ນ້ຳຫອມມາໃສ່ໃນໃສ? ໃນໂອ່ງ. ເຮີ້ຍ ເອີຍ ພີ່ ນ້ຳຫອມ ໂອ່ ນ້ຳຫອມ. ຕົກໃຈເບິດນະ. ຄືເຫຼືອແຕ່ໂອ່ ນ້ຳຫອມມັນບໍ່ເຫັນ. ໃນໂອ່ ເຫຼືອຖ້າແຕ່ເວລາ ຖ້າອັນ ຖ້າໝໍມາເດ້ບັດນີ້ ຖ້າພໍ່ໃຫຍ່ເງິນ. ປັນຕົວນີ້ບໍ່ເຖິງ ບໍ່ເຖິງ ຕິດຕໍ່ບໍ່ໄດ້ເດ້ ບໍ່ເຖິງກໍໄດ້. ອ້າວ ໂດຍມັນເອົາໄປ. ໝໍເພິ່ນກຳລັງສູດ ສູດແລ້ວ. ບັກນ້ຳເບຍຢູ່ຫັ້ນບໍ? ນ້ຳເບຍ ນ້ຳເບຍ ທຸຍາໄວ້ ທຸຍາປ້າລຸງໄວ້ ທຸຍາແນວໃດແນວນີ້ໄດ້ເພິ່ນນະ ອັນເດ້ ທຸຍາໄດ້ອັນນັ້ນນະ ທຸຍາບໍ່ໄດ້ອັນນັ້ນນະ. ທຸຍາດູ ທຸຍາແນວໃດ ບັກຫຳເຮັດແນວໃດ ທຸຍານະລູກ ທຸຍາ. ອ້າຍພັນນຸ່ງເສື້ອງາມ ໃຫ້ເພິ່ນວ່າໄປຫຼິ້ນຂີ້ໄກ່ ຕົວເຕັມເສື້ອ. ທຸຍາ ທຸຍາ ສອງມືລະວ່າ ລູກເຮັດແນວໃດ ປ້າສອນນະ ເອົາສອງມືນົບຂຶ້ນລະວ່າ ທຸຍາ ເພິ່ນມີແຕ່ເຮັດແນວນີ້ ທຸຍາ ທຸຍາດູ. ໃຜ? ໂອ້ ໄຂ້ກໍຈະແມ່ນຫຼາຍ. ໂອ້ຍ ເຄືອໃດບີ? ເຄືອນີ້ ເຄືອນີ້ຢູ່ໄດ້ໜ້ອຍຮະ. ມັນມີຫຼາຍໄຂ້ພີ່ນ້ອງເອີຍ ໄຂ້ກໍໄດ້ ເມື່ອຍນຳໄຂ້ເດ້. ມາສາຍພັນໃໝ່ຢູ່ເລື້ອຍໆ ສາຍພັນເກົ່າຍັງຊິຕາຍແຫຼະ. ພໍ່ໃຫຍ່ລະ ໝໍກຳລັງທຳພິທີນະຄະ ພີ່ນ້ອງ ກັບວິທີລັບລົດ. ເອົາກະຈົກລົງນະແມ່ ເອົາກະຈົກລົງ ເປີດອອກມາ ເປີດຮອດປະຕູພຸ້ນລະວ່າ ໃຫ້ພໍ່ໃຫຍ່ ພໍ່ໃຫຍ່ ລາວສູດແລ້ວ. ເອີ ຍັງສິດຢູ່ ຍັງສິດນ້ຳມົນນ້ຳຫອມຢູ່. ເອີຍ ຄົນໜ້ອຍ ຄົນໜ້ອຍ. ສິດໃສ່ຫົວມັນໂລດບັກນ້ອຍນະ. ເອີ ສິດໃສ່ຫົວຄົນນຳ. ສີດພໍແຮງ ປຽກເບິດແລ້ວ. ແນ່ ແນ່ ແນ່. ຳ ຄົນກະປຽກ ລົດກະປຽກ ຄົນກະປຽກ ລົດກະປຽກ ພີ່ນ້ອງເອີຍ. ມາ ເອົາຕັ້ງຫັ້ນແຫຼະພໍ່ໃຫຍ່. ແມ່ນ ມາຫ້າມຫຼີກພໍ່ໃຫຍ່ແດ່ລູກ ມັນໄດ້ເກີບໃຜອັນນີ້ນະ ຄືໃຫຍ່ກະດອກກະເດຍແທ້. ເບິ່ງແດ່ເຮີ້ຍ ບັກອັນນີ້ ເບິ່ງແດ່ ເກີບໃຜຈິ ເບິ່ງແດ່ ແມ່ນເກີບລາວນະບໍ່? ເກີບພໍ່ໃຫຍ່ ເກີບພໍ່ໃຫຍ່ນະ. ພໍ່ໃຫຍ່ສີເບິ່ງແດ່ ເຮົາຊິຖ່າຍຄລິບບັກອັນນະ ມັນຊິເຂົ້າກ້ອງລົດບັກໄຜກະ ໄດ້ ບໍ່ໄດ້ເປີດເນາະ. ບະໂໝດມັນ ຊົງມັນນີ້ນະ ຊົງມັນນີ້ ຢາກຢູ່. ໂອ້ຍ ອັດແຈບສ່ຳໃດກະເຂົ້າ ຢ່າເວົ້າບັກໜູນັ້ນ ບໍ່ໄດ້ຍາກ ສາຍໄຟໂພຍໄໝ້ລົດລະໝຸ່ນເບິດພໍແຮງ. ຢູ່ໜ້ານະ ໜູນະມັນ ອັດແຈບຈະໄດ້ມັນກະເຂົ້າບັກໜູນະ. ພີ່ນ້ອງປ້ອງປາຍ ກຳລັງທຳພິທີ. ວັນນີ້ເຮົາຮັບຜູກແຂນ ຮັບລົດ ຕ້ອນຮັບລົດ ລົດໃໝ່ ຣີໂວ ລົດນ້ອງແປ້ງ. ເພິ່ນຫາເງິນຢູ່ກຸງເທບ ເຈົ້າຂອງເພິ່ນບໍ່ໄດ້ມາ ພີ່ນ້ອງເອີຍ. ສາວແປ້ງກັບບ່າວເຊວບໍ່ໄດ້ມາ ເພິ່ນຢູ່ກຸງເທບ ເພິ່ນຫາເງິນ. ໂອ້ຍ ຕື່ນເດ້. ອ້າວ ລະເອົານ້ຳອັນນີ້ຫົດຜົວເພິ່ນເດ້. ອັນເດ້ ປຽກເບິດ ຂອງຄົນດື້. ເອົານ້ຳມົນຫົດຫົວເພິ່ນຈົນປຽກ. ໄປຫົດຄົນມັນຊິໄປຄືລົດ. ໂຕໜ້າ ຈັບໂຕໜ້າ ຜູກ ລະຜູກແລ້ວລະວະນະຫັ້ນນະ ພວງມາໄລຜູກແລ້ວເຮີ້ຍ. ຜູກແລ້ວ. ຜູກ ຜູກແຂນຄົນນຳແດ່ ຜູກແດ່ເຮີ້ຍ. ອ້າວ ເຖົ້າຄົງເອົາລົງແລ້ວ. ໃຫ້ໃຫຍ່ໃຫ້ສູງ. ສາທຸ ຖູຍາ ຖູຍາ ລູກ ຖູຍາ ພໍ່ໃຫຍ່ ຖູຍາ ຖູຍາເດີ ເດ້. ສາວໆ ຕັກອາຫານ ດຽວເຮົາກໍຈະຍໍອາຫານ ດຽວເຮົາຈະເອົາຕິບເຂົ້າໄປກ່ອນນະ. ແຊບບໍ່ເຮີ້ຍ ຂອງຫວານນະບິ? ແຊບຢູ່ເຮີ້ຍ. ຮະ? ເອົານ້ຳຕານໂລດຽວເຮີ້ຍ. ອາຫານຂອງເຮົາກໍມີ ອ່ອມໄກ່ ກ້ອຍປາ ແລ້ວກໍມີຂອງຫວານ ຢ່າລືມໃສ່ບ່ວງ. ໂອ້ຍ ຢາກກິນເຂົ້າ ຫິວເຂົ້າເລີຍເຮີ້ຍ ຫິວເຂົ້າແລ້ວບັດນີ້. ເຮີ້ຍ ຂອງຄົນມັກສວດ ຕັກຫຍັງຊິບໍ່ສວດ. ຕັກຫຍັງຊິບໍ່ລົ້ນ. ຄົນບໍ່ຂີ້ຖີ່ດີແລ້ວນະ. ຕັກໜ້ອຍກໍຄືໜ້ອຍ. ຫຼາຍຢູ່ ແລ້ວເອົາຕອນໄກ່ແດ່ ເອົາຕອນຜັກຫຼາຍ. ຜັກບຸ້ງຈ້າ ເອງເອົາໄກ່ກ່ອນ ເອງເອົາບັກຜັກໄປນຳຫຼັງ. ເຮີ້ຍ ຢ່າໃຫ້ມັນເຜືອດໃສ່ເດີເຮີ້ຍ ເຜືອດໃສ່ຫວານແລ້ວມັນເປັນຕາກິນນະ. ເອົາຕິບເຂົ້າໄປຍາຍ ບໍ່ໄດ້ຖ່າຍຕອນກິນເຂົ້າ ເພາະວ່າສາວຈິ້ວກໍກິນເຂົ້າພີ່ນ້ອງ ກິນແລ້ວແລ້ວ. ນີ້ເດີພາຍ ກິນເຂົ້າແລ້ວ. ແຊບຢູ່ບໍ່ຈ້າຄຸນແມ່? ແຊບ ຄຸນແມ່ວ່າ. ແກງໄກ່ກໍແຊບໆ ຫວານກໍແຊບໆ ບໍ່? ໝາກໄຂ່ກ້າເດ້ຊະ. ມັນຢູ່ໃນ ມັນເກັບຖ້ວຍເກັບບ່ວງພຸ້ນ ເບິ່ງ ມັນເກັບຖ້ວຍເກັບບ່ວງຢູ່ໃນພຸ້ນ. ໃຜ? ໝາກໄຂ່ກ້າ ມັນເກັບໂລດ. ເບິ່ງໆ ໄອ້ບາງ. ເຊື່ອງ ຫິວ. ໄດ້ຄູ່ຄົນ ນີ້ກໍໄດ້ ນີ້ກໍໄດ້ ພີ່ນ້ອງ ກິນອີ່ມແລ້ວກໍຕິດໄມ້ຕິດມືເມືອພ້ອມ. ຫັ້ນເດ້ ຖ່າຍປານນີ້ ຮຽບຮ້ອຍ ສຳເລັດເສັດສິ້ນ ພີ່ນ້ອງ ສຳລັບການຮັບລົດນ້ອງແປ້ງວັນນີ້ນະຄະ ເຮືອນແມ່ໃຫຍ່ຄວນ ພໍ່ເຖົ້າຄົງ ພີ່ນ້ອງ ຂໍໃຫ້ເຮັງໆ ລວຍໆ ນະຄະ ໃຫ້ໂຊກໃຫ້ໝານ. ວັນນີ້ຮັບລົດໃໝ່ນະຄະ ພີ່ນ້ອງຄະ ເປັນລົດຣີໂວນະຄະ ງາມ ລົດກໍໄດ້ ພີ່ນ້ອງ. ໂອເຄລະ ມາຮອດນີ້ ຊິວຂໍຈົບໄວ້ສ່ຳນີ້ສາກ່ອນເດີ ພີ່ນ້ອງເດີ. ຝາກກົດໄລກົດແຊແດ່ເດີຄ່ະ ພີ່ນ້ອງຄ່ະ.